ລິບນີ້ຈະມາເວົ້າກ່ຽວກັບລາບລາວເນາະພີ່ນ້ອງເນາະ. ລາວຈໍຂຶ້ນທະບຽນລາບເປັນມໍລະດົກໂລກດ້ານພູມິປັນຍາເນາະພີ່ນ້ອງເນາະ. ຂ່າວນີ້ຂໍອະນຸຍາດຈາກຊ່ອງວັນປະເທດໄທເນາະພີ່ນ້ອງເນາະ. ດຽວຂ້ອຍຈະມາອ່ານຂ່າວໃຫ້ຟັງເນາະພີ່ນ້ອງ. ລາບອາຫານປະຈຳຊາດຂອງລາວຢູ່ລະຫວ່າງການພິຈາລະນາຂຶ້ນທະບຽນເປັນມໍລະດົກໂລກທາງດ້ານວັດທະນະທຳທີ່ຈັບຕ້ອງໄມ່ໄດ້ຂອງ UNESCO ນັ້ນແຫຼະເນາະ. ອອກສຽງຜິດກໍຂໍອະໄພນຳພີ່ນ້ອງເນາະ. ໂດຍຄາດວ່າຈະມີການປະກາດຜົນຢ່າງເປັນທາງການພາຍໃນເດືອນກັນຍານີ້ເນາະພີ່ນ້ອງເນາະ. ໂອເຄເນາະພີ່ນ້ອງເນາະ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນເນາະພີ່ນ້ອງເນາະ, ບໍ່ວ່າຝັ່ງໄທຝັ່ງລາວ ສະບາຍດີສະຫວັດດີເນາະພີ່ນ້ອງເນາະ. ໄປເບິ່ງຂ່າວເຕັມນຳກັນເນາະພີ່ນ້ອງເນາະ. ອັນນີ້ຈາກຊ່ອງວັນຂອງປະເທດໄທເນາະພີ່ນ້ອງເນາະ. ລັດຖະບານ ສປປ ລາວ ລະບຸວ່າລາບຖືເປັນອາຫານທີ່ສື່ເຖິງຄວາມໂຊກດີ ແລະ ຄວາມມັ່ງຄັ່ງ. ຄອບຄົວຊາວລາວນິຍົມຈັດຕຽມໃນໂອກາດສຳຄັນເພື່ອເປັນສິລິມົງຄົນແກ່ບ້ານ ແລະ ສະມາຊິກໃນຄອບຄົວ. ອາຫານຈານທີ່ມີບົດບາດສຳຄັນໃນງານແຕ່ງງານ, ວັນເກີດ, ພິທີກຳຂອງຊຸມຊົນ, ລວມເຖິງເທດສະການປີໃໝ່, ເຊິ່ງການມີລາບໃນງານຖືເປັນລັກສະນະແຫ່ງຄວາມຮຸ່ງເຮືອງ ແລະ ໂຊກລາບເນາະພີ່ນ້ອງເນາະ, ປະມານນີ້ເນາະ. ລາບແບບດັ້ງເດີມທຳຈາກເນື້ອສັດສັບ ເຊັ່ນ ເນື້ອວົວ, ເນື້ອໄກ່, ເປັດ ຫຼື ປາ, ປຸງລົດດ້ວຍນ້ຳມະນາວ, ນ້ຳປາ ແລະ ບາງພື້ນທີ່ໃສ່ນ້ຳປາຮ້າໝັກ ເພີ່ມກິ່ນຫອມດ້ວຍເຂົ້າຂົ້ວ, ຫອມແດງ, ສະລະແໜ່, ຜັກຊີ ແລະ ພິກປົ່ນ. ນິຍົມຮັບປະທານຄູ່ເຂົ້າໜຽວ ແລະ ຜັກສົດຫຼາກຫຼາຍຊະນິດເນາະພີ່ນ້ອງເນາະ. ຫາກໄດ້ຮັບການຮັບຮອງ, ລາບຈະກາຍເປັນມໍລະດົກວັດທະນະທຳອັນດັບສີ່ຂອງລາວ ຕໍ່ຈາກຟ້ອນລາວລຳວົງ ຫຍັງປະມານນີ້ເນາະ. ຈິງໆ ມັນຕ້ອງຂຽນວ່າຟ້ອນລຳວົງລາວເນາະ ປະມານນີ້ ໃນປີ 2024. ລວດລາຍໃນງານທໍຜ້າປີ 2023, ດົນຕີໃນແຄນໃນປີ 2017 ເນາະພີ່ນ້ອງເນາະ. ນອກນີ້ ລາວຍັງໄດ້ສະເໜີພິທີສູ່ຂວັນ ຫຼື ອ່ານບໍ່ເປັນແລ້ວ ເປັນພາສາອັງກິດເນາະພີ່ນ້ອງເນາະ. ໃນການປະເມີນຢ່າງເປັນທາງການຍັງໄມ່ເລີ່ມຕົ້ນ, ໂດຍພິທີດັ່ງກ່າວເປັນພິທີຮຽກຂວັນຕາມຄວາມເຊື່ອດັ້ງເດີມຂອງຊາວລາວ ເພື່ອເສີມສິລິມົງຄົນ, ຄວາມສົມດຸນທາງຈິດວິນຍານ, ມັກຈັດຂຶ້ນໃນງານມົງຄົນ ແລະ ວາລະສຳຄັນຂອງຊີວິດເນາະພີ່ນ້ອງເນາະ, ປະມານນີ້ເນາະ. ກໍຄືທຸກຄົນຄິດວ່າຈັ່ງໃດເນາະພີ່ນ້ອງເນາະ? ລາບ ກໍຄືຊິມາເວົ້າກ່ຽວກັບລາບກ່ອນເນາະພີ່ນ້ອງ. ກໍຄືລາບນີ້ຢູ່ປະເທດລາວນີ້ເນາະ, ຄົນລາວນີ້ນະ ງານດອງ ງານອີ່ຫຍັງຕ່າງໆເນາະພີ່ນ້ອງເນາະ, ລາບນີ້ຕ້ອງມີໃນນັ້ນເນາະພີ່ນ້ອງ. ບໍ່ວ່າຈະເປັນ ໂອ້ຍ ລະຫວ່າງອີ່ຫຍັງກໍເອີ້ນວ່າ ແບບວ່າໄປບອກຜູ້ນັ້ນຜູ້ນີ້ຫັ້ນນະພີ່ນ້ອງ, ມາກ່ຽວຂອງກ່ຽວເຂົ້າອີ່ຫຍັງເນາະ, ມາເຮັດຮົງເຮັດເຮືອນ ມາເຮັດທົ່ງເຮັດຖຽງອີ່ຫຍັງຊ່ວຍກັນເນາະພີ່ນ້ອງ, ຕ້ອງມີລາບເນາະພີ່ນ້ອງເນາະ. ຍັງຂີ້ລ້າຍບໍ່ມີເລີຍກໍໜ້າຈະເປັນລາບໄກ່ເນາະພີ່ນ້ອງເນາະ. ແລ້ວລາບໄກ່ນີ້ນະ ຖ້າໄດ້ກິນຢູ່ປະເທດລາວເນາະພີ່ນ້ອງເນາະ, ບໍ່ຮູ້ນະ ບໍ່ຮູ້ວ່າຂ້ອຍອາດຈະແບບຊິນອາຫານລາວ ເຮົາກໍບອກວ່າອາຫານລາວມັນແຊບເນາະພີ່ນ້ອງເນາະ. ແຕ່ສຳລັບຂ້ອຍ ຂ້ອຍຄິດວ່າອາຫານຢູ່ປະເທດລາວມັນແຊບເນາະພີ່ນ້ອງເນາະ. ອາຫານແບບຢ່າງເຊັ່ນ ແບບວ່າລາບໄກ່ ລາບງົວ, ລາບງົວນີ້ບໍ່ປານໃດເນາະພີ່ນ້ອງເນາະ. ຫຼັງໆນີ້ກິນລາບງົວແລ້ວມັນຮູ້ສຶກວ່າມັນແໜ້ນໜ້າເອິກເນາະພີ່ນ້ອງ. ແຕ່ວ່າລາບໄກ່ນີ້ເນາະ ຮູ້ສຶກວ່າມັກ ມັນແຊບເນາະພີ່ນ້ອງເນາະ. ລາບເປັດກໍຄືກັນເນາະພີ່ນ້ອງເນາະ, ແຊບແຮງ ເທົ່າທີ່ເຄີຍກິນນະພີ່ນ້ອງ. ແຕ່ວ່າຊ່ວງຫຼັງໆກໍບໍ່ຄ່ອຍໄດ້ກິນນະພີ່ນ້ອງ, ຫຼັງຈາກທີ່ວ່າເຮົາມາຢູ່ປະເທດໄທເນາະ, ເຮົາກໍຖາມວ່າມີຂາຍບໍ່ ມັນກໍມີເນາະພີ່ນ້ອງ, ແຕ່ວ່າລົດຊາດມັນອາດຈະບໍ່ຄ້າຍກັບຢູ່ປະເທດລາວເນາະພີ່ນ້ອງເນາະ. ບໍ່ຄືກັນ ແຕ່ວ່າມັນຄ້າຍໆກັນຢູ່ລະ, ແຕ່ວ່າມັນບໍ່ຄືກັນປານໃດ. ແຕ່ວ່າຖ້າເຮົາຈະເຮັດກິນແບບລາວໆ ເຮົາກໍເຮັດໄດ້, ແຕ່ວ່າບໍ່ຄ່ອຍໄດ້ເຮັດກິນເນາະພີ່ນ້ອງເນາະ. ຢູ່ພີ້ໃຫ້ເວົ້າງ່າຍຊະເນາະ. ດຽວເຮົາໄປເບິ່ງຄອມເມັນພີ່ນ້ອງຄົນໄທເຂົາວ່າຈັ່ງໃດກັນເນາະພີ່ນ້ອງເນາະ, ວ່າເພິ່ນວ່າຈັ່ງໃດເນາະ, ຄອມເມັນພີ່ນ້ອງຄົນໄທເນາະພີ່ນ້ອງ. ຄລິບນີ້ ເຮົາຈະເອົາແຕ່ທັອບຄອມເມັນເນາະ ກໍຄືມີຄົນກົດໄລຫຼາຍເນາະພີ່ນ້ອງ. ຄອມເມັນທີໜຶ່ງເນາະ ທີ່ມັນຂຶ້ນມາເນາະ ລາວມີລາບ ລາວມີກ້ອຍ ລາວຈະຂຶ້ນທະບຽນກ້ອຍ ອີ່ຫຍັງປະມານນີ້ເນາະພີ່ນ້ອງເນາະ. ວ່າກັນໄປເນາະພີ່ນ້ອງເນາະ. ລາບຄືອາຫານລາວ ຄົນລາວໄປໃນ ລາບໄປຢູ່ນັ້ນ ຕໍ່ໃຫ້ກາຍເປັນຄົນໄທ ພື້ນທີ່ໄທ ຍັງໄງກໍຄືລາບລາວເນາະພີ່ນ້ອງ ປະມານນີ້ນະ ຄອມເມັນເນາະ. ໄທແກ່ລຳ ຈໍຂຶ້ນທະບຽນ ຂ້າວໜຽວເປັນມໍລະດົກຈັກກະວານ ດ້ານພູມິປັນຍາ ລາບລາວຄົງຕ້ອງກິນກັບຂະໜົມປັງ ອີ່ຫຍັງປະມານນີ້ນະພີ່ນ້ອງນະ ຄອມເມັນນະ. ລາບດັ້ງເດີມຂອງລາວໄມ່ໄດ້ເໝືອນຂອງລາບອີສານ ປະມານນີ້ເນາະພີ່ນ້ອງເນາະ. ມັນຫຍັງອັນນີ້ກໍ ອໍຣິຈິນໍ ມັນໃດ ຄືເຮົາກໍຕ້ອງຍອມຮັບທີ່ມີລາບກໍຄື ຂໍອະໄພນະພີ່ນ້ອງເນາະ ກໍຄືເຮົາກໍຕ້ອງຍອມຮັບທີ່ເຮົາມີລາບກໍເພາະລາວອົບພະຍົບໄໝ ປະມານນີ້ເນາະພີ່ນ້ອງເນາະ. ອາດຈະເອົາແນວຄຳຖາມ ຄົນກົດໄລກໍຫຼາຍເດ້ພີ່ນ້ອງ ປະມານ 515 ຄອມເມັນພີ່ນ້ອງເນາະ. ຖ້າອ່ານກຶກໆກັກໆກໍຂໍອະໄພນະ ເພາະວ່າອ່ານສົດເລີຍນະພີ່ນ້ອງເນາະ ອ່ານສົດເລີຍນະນີ້ ບໍ່ໄດ້ຄັດມາເລີຍເນາະ ກໍຄືເປີດໄລ່ລຽງແລ້ວກໍອ່ານໄປເລີຍນະພີ່ນ້ອງເນາະ. ດຽວໄທຈະສົ່ງບາງ ຫຍັງນີ້ ດຽວໄທຈະສົ່ງບາງລາບເໝືອນກັນ ແຕ່ເປັນລາບເທົາ ປະມານນີ້ນະພີ່ນ້ອງ. ແລ້ວຮ້ານຂາຍລາບ ອາຫານທິເຊັ່ນ ລາບຍະໂສ ລາບຮ້ອຍເອັດ ລາບອຸບົນ ຊິກະທົບສິດໄໝເນາະ. ເນາະພີ່ນ້ອງເນາະ ຖ້າລາວເຮົາຂຶ້ນເນາະ ໜ້າຈະບໍ່ກະທົບເນາະພີ່ນ້ອງເນາະ ເພາະວ່າເປັນຂຶ້ນກໍອາດຈະ ຢ່າງເຊັ່ນແຄນເນາະພີ່ນ້ອງເນາະ ແຄນເອົາຂຶ້ນເປັນມໍລະດົກໂລກ ແຕ່ກໍຍັງແບບວ່າ ພີ່ນ້ອງຄົນໄທກໍຍັງໄດ້ເປົ່າຄືເກົ່າເນາະພີ່ນ້ອງເນາະ ບໍ່ເຫັນແບບວ່າຈະລະເມີດອີ່ຫຍັງເນາະພີ່ນ້ອງ ປະມານນີ້ນະ. ໄທຍັງມີລາບເໜືອ ລາບອີສານໄດ້ເລີຍ ລາວມັນກໍຄົງມີລາບລາວນັ້ນແຫຼະ ປະມານນີ້ເນາະພີ່ນ້ອງ ຄອມເມັນນະ ປະມານນີ້ ຄອມເມັນພີ່ນ້ອງຄົນໄທເນາະ. ຖ້າເອົາເລື່ອງເຂດແດນອອກ ແລ້ວມອງເຖິງຊາດຕິພັນ ມັນຄືມໍລະດົກຂອງຄົນລາວ ເຊິ່ງພາກອີສານກໍລາວນີ້ແຫຼະ ແຕ່ຮູບແບບຂອງລາບກໍຕ່າງກັນໄປໃນທ້ອງຖິ່ນນັ້ນໆ. ກໍຈິງເນາະພີ່ນ້ອງເນາະ ຂະໜາດຄົນລາວດ້ວຍກັນນີ້ເນາະ ເຮັດລາບບາງພື້ນທີ່ກໍເຮັດມັນບໍ່ຄືກັນເນາະ ແລ້ວແຕ່ເນາະ ມັນແລ້ວແຕ່ບ້ານຄືກັນເນາະພີ່ນ້ອງ. ບ້ານນັ້ນເຮັດແບບນັ້ນ ບ້ານນີ້ເຮັດແບບນີ້ເນາະ ອັນນີ້ຕາມທີ່ປະສົບການທີ່ເຮົາເຄີຍໄປເນາະ. ບາງບ້ານຍັງບໍ່ພໍເດ້ ບາງເຮືອນນີ້ກໍເຮັດແບບນັ້ນແບບນີ້ເນາະ ບາງບ້ານບາງເຮືອນນີ້ເຮັດໃສ່ປາດົງໃສ່ປາແດກເນາະພີ່ນ້ອງ ມັນກໍແຕກຕ່າງກັນໄປເນາະ ປະມານນີ້ນະ. ລາບລາວກໍຄືລາບລາວ ລາບເໜືອກໍຄືລາບເໜືອ ຫຍັງປະມານນີ້ວ່າລາບເໜືອ ລາບອີສານ ແຕ່ຖ້າເມນູນ້ຳຕົກຕ້ອງເປັນແບບແຫ້ງໆເທົ່ານັ້ນ. ຄອມເມັນກໍໄປໃນທິດທາງທີ່ຕະຫຼົກເນາະພີ່ນ້ອງເນາະ ບໍ່ໄດ້ຊີຣຽສຫຍັງເນາະ ອ່ານຄອມເມັນກໍອອກທາງທີ່ຕະຫຼົກເນາະ. ແລ້ວກໍຜູ້ໃດທີ່ວ່າງໆກໍຢ່າລືມໄປອ່ານເບິ່ງຄອມເມັນເນາະພີ່ນ້ອງເນາະ. ຄລິບທີ່ຂ້ອຍອ່ານຄອມເມັນນີ້ກໍຄືຈາກເລື່ອນຂຶ້ນໄປແລ້ວກໍເຫັນເນາະພີ່ນ້ອງເນາະ ກໍຄືຈາກຂ່າວ 2 ວັນເນາະພີ່ນ້ອງເນາະ. ຂໍອະນຸຍາດເດີພີ່ນ້ອງເດີ ຂໍອະນຸຍາດເນາະ. ໂອເຄເນາະພີ່ນ້ອງເນາະ ຄລິບນີ້ກໍໜ້າຈະຈົບປະມານນີ້ເນາະພີ່ນ້ອງເນາະ. ຄລິບຕໍ່ໄປກໍບໍ່ຮູ້ວ່າຊິເຮັດຫຍັງເນາະພີ່ນ້ອງເນາະ. ຊ່ວງນີ້ກໍແບບວ່າ ຈິງໆກໍພໍໄດ້ເຮັດນະພີ່ນ້ອງເນາະ ເຮັດແອັບສີດຳ ແລ້ວກໍເຮັດແອັບສີຟ້າເນາະພີ່ນ້ອງເນາະ. ແອັບສີດຳກໍເຮັດນະພີ່ນ້ອງ ແອັບສີດຳກໍຈະຊື່ວ່າ ບ່າວຂຽວພາທ່ຽວເນາະພີ່ນ້ອງເນາະ ແອັບສີດຳ. ແອັບສີຟ້າກໍຂຽວສະຕູດິໂອເນາະພີ່ນ້ອງເນາະ. ຝາກໄປກົດໄລກົດຕິດຕາມໃຫ້ເນາະພີ່ນ້ອງເນາະ. ໂອເຄເນາະ ຄລິບນີ້ກໍຈະຈົບປະມານນີ້ເນາະພີ່ນ້ອງເນາະ. ຖ້າມັກກໍຢ່າລືມກົດໄລກົດຊັບສະໄຄຣບ໌ ເພື່ອເປັນກຳລັງໃຈໃຫ້ຂ້ອຍເດີພີ່ນ້ອງເດີ. ກາບຂອບອົກຂອບໃຈທຸກໆຄົນເນາະພີ່ນ້ອງເນາະ. ບາຍບາຍ ຄລິບນີ້ຈົບພຽງເທົ່ານີ້ເນາະ.